ཨི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། སྲིད་བློན་ན་རེན་དྲ་མོ་དིས་དེ་རིང་ཡུལ་ལི་མི་མང་གུན་ལ་མན་ཀི་བཱད་ཨ་ཟླ་བ་རེ་སྒྲིག་རིམ་མི་ནང་ང་ཡུལ་དང་ཕྱི་རྒྱལ་ལི་ཡུལ་སོ་སོའི་ནང་ང་ཡོད་ཁན་རྒྱ་གར་པ་མི་མང་གུན་ལ་ཁོང་རང་ངི་ཐུགས་བསམ་མངོན་བཅུག་ག་ཛད་དེ་ནོག། དེ་རིང་འཛམ་བུ་གླིང་ངི་གཞན་ཡུལ་ཁག་གུན་དང་ཙོགས་ལ་ལེ་ནང་ང་སྟོན་པ་མུ་ཧམ་མད་དི་ལྟམ་ཞག་དད་གུས་དང་ཆོས་སི་སྲོལ་ནང་བཞིན་རྩི་ཡ་ཛད་དེ་ནོག། ཉེ་ཐུབ་པའི་ཁ་ཙ་ནེ་བཞག་སྟེ་དར་ཆ་དང་པ་དུམ་མི་བར་རི་རྒྱ་ལམ་འགག་ཤེས་ཏེ་ཟངས་དཀར་པ་བེས་པ་མ་ན་ལི་ནང་ང་ཁ་ཏེ་ཡོད་ཁན་གུན་ལ་དུག་ས་དང་ཟབ་ཏུང་ངི་སྤུས་ཀ་གུན་ལོ་ཁེལ་ཐུབ་པ་ཅོ་ཅེས་སི་ཕི་ཡ་འབྲེལ་ཡོད་དཔོན་པོའ་ཞུ་བ་ཕུལ་དགོས་མོལ་ཏེ་འཛིན་སྐྱོང་ཕུན་ཚོགས་བཀྲ་ཤིས་ཀར་གིལ་ལི་རྫོང་དཔོན་ལ་ཕྱག་བྲིས་ཕུལ་ཏེ་ནོག། རྒྱ་གར་ཀོ་བིཌ་སི་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་ལི་ནང་ང་སྨན་ཁབ་བྱེ་བ་བརྒྱ་བཏང་ཚར་ཁན་ནི་ཡུལ་ཅིག་གྱུར་ཏེ་ཡོད་དེ་ནོག། འི་ལས་འགུལ་ཁག་ཅན་པོའི་ནང་ང་ཞབས་ཏོག་སལ་ཁན་ཁམས་བདེ་ལས་བྱེད་པ་གུན་ཌོག་ཊར་གུན་དང་ནརས་གུན་ལ་ཨ་ཀ་ཤ་ཝཱ་ཎི་ཕྱོགས་ནེ་རྩི་བ་ཞུ་ཡིན་ཅིག་ཡོད། ཡང་འི་བོ་དང་ཉམ་པོ་སན་ཁན་མི་མང་གུན་ལ་ཤང་སྐུལ་ལང་ཅོ་ཡིན་ཡོད། ཀོ་བིཌ་ནད་ཡམས་ད་རུང་སིང་མེད་ཁན་ཨ་མ་ཆ་ཡོད་དེ་ནོག། མི་མང་ཚང་མ་ལ་ཞུ་བ་ཨིན། ཙམ་ཐུབ་མགྱོགས་པ་ཀོ་བིཌ་སི་སྔོན་འགོག་གི་སྨན་ཁབ་གཉིས་ཀོ་ལེན་ན་ཛད། ཡང་གཞན་མ་གུན་ལའང་ཀོ་བིཌ་སི་སྨན་ཁབ་གུན་ལེན་ཅེས་ལ་སྐུལ་མ་ཅོ་འ་ཛད། སྐྱིད་སྟོན་དང་དགའ་སྟོན་ནི་འི་ཏུས་པོའི་ནང་ང་ནད་ཡམས་ནེ་སྐྱོབས་ཏེ་བཞུགས་ཤེས་སི་ཕི་ཡ་ཐབས་ལམ་ལ་མོ་གསུམ་པོའི་ཀ་ཏུས་གུན་ལག་ལེན་ཅོ་འ་ཛད། ཁ་རས་བཏགས་ཏེ་བཞུགས། སྤྱི་ཚོགས་བར་རྒྱང་བོར་ཅེས་སི་ཀ་ནང་རྟགས་སལ། ཡང་ཕྱག་དང་ཞལ་གདོང་གུན་ལགས་མོ་བོར་ར་ཛད། ཀོ་བིཌ་ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་བཀབ་ཅེས། 2 གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་བཞུགས་ས་ཛད། རང་དང་ཉམ་པོ་གཞན་མའང་སྐྱོབ་པ་ཛད། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། སྲིད་བློན་ན་རེན་དྲ་མོ་དིས་ཀོ་བིཌ་སི་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་དྲང་པོ་དང་ཉམ་པོ་འགྲུལ་ལིན་ཡོད་ཁན་བོའི་རྒྱ་གར་རི་སྟོབས་དང་ནུས་པ་བོ་འཛམ་གླིང་གང་པོའ་མངོན་ཏེ་ནོག་མོལ་ཏོག། རླུང་འཕྲིན་ཁང་ངི་མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ནིས་ཚང་མ་གཅིག་སོང་སྟེ་བརྩོན་འགྲུས་ཛད་ཅེས་ནེ་ཅི་ཞིག་གང་འགྲུབ་ཐུབ་ཅེས་ཡོད་དེ་ནོག་མོལ་ལ་ཛད། 100 करोड़ वैक्सीन डोज के बाद आज देश नए उत्साह, नई ऊर्जा से आगे बढ़ रहा है। हमारे वैक्सीन कार्यक्रम की सफलता भारत के सामर्थ्य को दिखाती है, सबके प्रयास के मंत्र की शक्ति को दिखाती है। बहुत सारे लोग पत्र लिखकर मुझसे पूछ रहे हैं कि वैक्सीन की शुरुआत के साथ ही कैसे मुझे यह विश्वास हो गया था कि इस अभियान को इतनी बड़ी सफलता मिलेगी। मुझे ये दृढ़ विश्वास इसलिए था क्योंकि मैं अपने देश, अपने देश के लोगों की क्षमताओं से भली भांति परिचित हूँ। ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་ནི་གསར་སྤེལ་ཡི་གེ་ནང་བཞིན་མདང་ལ་དྭགས་ནེ་ཀོ་བིད་པོ་ཟི་ཊིབ་ནད་པ་ལྔ་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། ཡང་ཀོ་བིད་པོ་ཟི་ཊིབ་ནད་པ་སོ་མ་གསུམ་ངོ་རྟགས་སོང་སྟེ་ནོག། དག་ས་རིང་ལ་གླེ་རྫོང་ངི་ནང་ང་ཀོ་བིད་པོ་ཟི་ཊིབ་ནད་པ་37་དང་ཀར་གིལ་རྫོང་ངི་ནང་ང་པོ་ཟི་ཊིབ་ནད་པ་གཅིག་ཐེ་ཏེ་བསྡོམས་ནད་པ་38་ཡོད་དེ་ནོག། འི་ཁྲོད་ནེ་ནད་པ་དྲུག་གུན་ལ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། མདང་ལ་དྭགས་དབུས་གཞུང་མངའ་སྡེའི་ཨེན་ཊྲི་པོ་ཡིན་ཊ་སོ་སོ་ནེ་བསྡོམས་སེམ་པལ་ 173་ལེན་ཏེ་ནོག། གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་མདང་བེས་པ་811་གུན་ལ་སྐྲི་ནིང་ཅོས་ཏེ་ནོག། ཨིན་ན་ཙོགས་ལ་ཁལ་ཙེ་ཅེག་པོསྚ་ཀ་བེས་པ་54་གུན་ལ་དང་ཨུ་ཕྱི་ཅེག་པོསྚ་ཀ་བེས་པ་བརྒྱད་གུན་ལ་སྐྲི་ནིང་ཅོས་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་དག་ས་ཚུག་པ་ཀོ་བིད་དི་བརྟག་དཔྱད་སེམ་པལ་ 505,052,920་གུན་ལ་ཅོས་ཏེ་ནོག། མདང་ལ་དྭགས་སི་ནང་ང་སེམ་པལ་153་གུན་ལ་RT-PCR་སེམ་པལ་གཅིག་ག་ཊྲུ་ནེཊ་དང་སེམ་པལ་165་གུན་ལ་རེ་པིཌ་ཨེན་ཊི་ཇེན་ཊེསྚ་བརྒྱུད་དེ་ཀོ་བིད་དི་བརྟག་དཔྱད་ཅོས་ཏེ་ནོག། དངོས་པོའི་ས་མཚམས་སི་རི་མོའི་ཉེ་འཁོར་ལ་ཡོད་ཁན་འདེམས་ལྗོངས་ཀྱི་ཀ་པར་ལི་མེན་ཊི་འཛོམས་ར་ཡོག་མའི་ནང་ང་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་མོ་བཱའིལ་ཊ་ཝར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏོས་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་སྤྱི་འཐུས་ཡེ་ཤེས་དཔལ་བཟང་རྒན་དཀོན་མཆོག་ཚེ་འཕེལ་བི་ཌི་སི་ཁྲི་པ་ཨུ་རྒྱན་ཆོས་སྒྲོན་དམག་མི་དང་ITBP་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། ཨིན་ན་ཙོགས་ལ་ལ་དྭགས་སི་MPས་ཉོ་མའི་ནང་ངང་མོ་བཱའིལ་ཊ་ཝར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། ཁོང་ངིས་ཉོ་མའི་ལྡ་ནི་ཁམས་བདེ་གཙོ་གནས་སི་ཀ་ཨོག་སི་ཇེན་པི་ལེནཊ་བཙུགས་ཅེས་སི་ལས་གཞི་འགྲུལ་ལིན་ཡོད་ཁན་བོའི་ཀ་གཟིགས་རྟོག་ལེན་ན་མཛད་དེ་ནོག། ལི་ཀིར་སྒམ་ཡུལ་ལི་ནང་ང་ལི་ཧོའི་ཕྱོགས་ནེ་ཧོམ་སི་ཊེ་སྲུལ་ཁན་གྲོང་པ་10འ་ཕུཌ་པི་རི་ཛར་ཝེ་ཤན་ནི་སྐོར་ལ་ཞག་མ་གཅིག་གི་ལས་གྲྭ་ཞིག་གྲ་སྒྲིག་ཅོས་ཏོག། འི་ལས་གྲྭ་གྲ་སྒྲིག་ཅོ་ཅེས་སི་དམིགས་གཞི་གཙོ་བོ་ཧོམ་སི་ཊེ་སྲུལ་ཁན་གུན་ལ་ལ་དྭགས་སི་ནང་ང་བད་གེད་ཆ་ཁན་ནི་སྟོན་ཐོག་ཁ་ཟས་དང་དོན་ཐང་ངི་རིགས་གུན་སྐུ་མགྲོན་གུན་ལ་ཕུལ་ཅེས་སི་ཕི་ཡ་བཟའ་བཏུང་ངི་འི་རིགས་གུན་དུས་ཡུན་རིང་ཞིག་ཚུགས་པ་རྩོག་པོ་ཆ་མ་བཅུག་ག་སྐྱོབས་ཏེ་བོར་ཅེས་སི་སྐོར་ལ་སྦྱོང་བརྡར་སལ་ཅེས་པོ་ཨིན་ནོག། འི་རིང་ལ་ཧོམ་སི་ཊེ་སྲུལ་ཁན་གྲོང་པ་གུན་ལ་ཆུ་ལི་དང་ཀུ་ཤུའི་ཇེམ་ཅོ་ཅེས་དང་ཚེར་ཏ་ལུ་ལིའི་ཇུས་ཅོ་ཅེས་སི་སྐོར་ལ་རི་སོརས་པར་སན་བསྟན་འཛིན་སེང་གེས་སྦྱོང་བརྡར་སལ་ཏེ་ནོག། ལས་གྲྭའི་རིང་ལ་ལེ་ཧོའི་ངེས་སྟོན་པ་ པ་གཞོན་པ་བཀྲ་ཤིས་ཐོགས་མེད་དེ་སྟན་ནེ་ཕར་ལ་ཧོམ་སི་ཊེ་སྲུལ་ཁན་གུན་ནེ་རང་རང་ངི་ཅོ་ཁན་ནི་ཨོར་གེ་ནིག་ཇེམ་དང་ཇུས་གུན་མགྲོན་པོ་གུན་ལ་སལ་གོས་མོལ་ཏེ་ཞུ་བ་ཕུལ་ལ་མཛད་དུག། ལ་དྭགས་ཐེ་ཏེ་ཧི་མ་ལ་ཡའི་རི་ལྗོངས་སི་ནང་པའི་ཆོས་རིག་འཛིན་སྐྱོང་ཚོགས་པའི་ཁྲི་པ་དགེ་སློང་ཆོས་འཕེལ་བཟོད་པ་མཆོག་ག་བོ་ཊི་སྐད་ཡིག་གསོ་བ་རིག་པ་ཐེ་ཏེ་ལ་དྭགས་ནེ་མོན་ཡུལ་ཚུག་པ་ནང་པའི་སྤྱི་ཚོགས་ལ་ཞབས་འདེགས་གང་ཤན་ཞུ་ཁན་བོ་ངོས་འཛིན་མཛད་དེ་ལྷོ་ཕྱོགས་དཔལ་ལྡན་འབྲས་སྤུངས་སྒོ་མང་མངའ་རིས་ཁང་ཚན་ནི་ཕྱོགས་ནེ་དགེ་བཤེས་སི་མཚན་རྟགས་ཕུལ་ལ་མཛད་དེ་ནོག། འི་ཏུས་ལ་དྭགས་ཧི་མ་ལ་ཡའི་ནང་པའི་ཆོས་རིག་འཛིན་སྐྱོང་ཚོགས་པའི་ཁྲི་པ་དང་འཐུས་མི་གུན་ནེ་དགའ་བསུ་ཞུ་བ་མཛད་དེ་འཇིག་རྒན་ཆོས་འཕེལ་བཟོད་པ་བཀྲ་ཤིས་བདེ་ལེགས་ཞུ་བ་མཛད་དུག། རང་དབང་ངི་ལོ་སྟོན་75པ་རྩི་བའི་ནང་ང་གླེ་རླུང་འཕྲིན་ཁང་ངི་ལ་དྭགས་ཞང་ཞུང་ཚོགས་པ་དང་ཟུང་འབྲེལ་ལ་ཞག་དུང་ཕི་ཏོ་ཆུ་ཚོད་7དང་སྐར་མ་15འི་ན་ཚོད་ལི་ནང་ང་དྲི་བ་རེ་རེ་མི་མང་གུན་ནི་མདུན་ལ་བོར་རིན་ཅིག་ཡོད། དྲི་བ་གུན་ལ་ལན་འགྲིག་ཁན་སལ་ཁན་གུན་ནི་བར་ལ་རྒྱན་བཏང་སྟེ་མིང་བིང་ཁན་བོ་གསོལ་རས་ཕུལ་ལིན་ཅིག་ཨིན་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཙབ་དང་འབྲེལ་ཏེ་གྲ་སྒྲིག་ཅོ་ཡོད་ཁན་དྲི་བ་དྲིས་ལན་ནི་འི་སྒྲིག་རིམ་མི་ནང་ང་ཁག་ལེན་ཁན་གུན་ནི་བདུན་ཞག་གཅིག་ཚུག་པ་གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཁ་བྱང་ཨི་མེལ་ལི་ཁ་བྱང་ rnuleh123@gmail.com། ཏེ་མན་ན་མོ་བཱଇལ་ནམ་བར་ 8899592994 རི་ཀ་SMS དང་ཝཊས་ཨེབ་བརྒྱུད་དེ་ལན་གུན་འཕྲོད་ཅུག་གོས་ཏེ་ཨིན་ནོག། ལན་སལ་ལ་ཅིག་སན་ཁན་མི་མང་གུན་ནི་རང་རང་ངི་མིང་ཁ་བྱང་དང་མོ་བཱଇལ་ནམ་བར་གུན་གར་མེད་སལ་པོ་བྲིའ་མཛད་གོས་ཏེ་ནོག། ཀ་ས་ཏ་ང་ཞེ་དེ་རིང་ངི་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་དྲི་བ་སན་ན་མཛད། ནེ་ཏཱ་ཇི་སུ་བྷཱཤ་ཅན་དྲ་བོ་སི་བཙུགས་ས་མཛད་ཁན་དངུལ་མཛོད་ཁང་ངི་མིང་ང་ཅི་ཨིན་ནོག། འི་དྲི་བའི་ལན་བདུན་ཞག་གཅིག་ཚུག་པ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཁ་བྱང་ཞིག་གི་ཀ་འཕྲོད་ཅུག་ག་མཛད། ཨིན་ན་ལེ་ཚེས་17ནི་ཞག་ག་ང་ཞེ་དྲི་བ་བོ་ལ་དྭགས་རང་སྐྱོང་ཚོགས་པ་ལེས་གླེ་རྫོང་ངི་དཔེ་མཛོད་ཁང་སུའི་མཚན་ནི་ཀ་བོར་ཅེས་སི་ཁྱབ་བསྒྲགས་མཛད་དེ་ཨིན་པིན། འི་དྲི་བའི་ལན་བོ་མཁས་དབང་ཆེན་པོ་བཀྲ་ཤིས་རབ་རྒྱས་ཨིན་ནོག། འི་དྲི་བའི་ལན་སན་ཁན་མི་མང་མང་པོ་ཞིག་གི་སལ་ཏེ་དུག། ཡང་ལན་འགྲིག་ཁན་སལ་ཁན་གུན་ནི་བར་ལ་རྒྱན་བཏང་སྟེ་གསོལ་རས་བསོད་ནམས་བློ་གྲོས་ཤ་ར་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལིན་ཅིག་ཨིན། སྟོན་པ་མུ་ཧམ་མད་དི་གཏམ་ཞག་དེ་རིང་ཆུ་ཤོད་ཡོག་མེ་ཨི་མཱམ་བར་གའི་ཀ་ཨན་ཇུ་མན་ཨི་མཱམ་མི་གཞོན་ནུ་ཡན་ལག་གི་ཁྲི་པ་ཌོག་ཊར་ཕི་དཱ་ཧུ་སེན་ནི་འགོ་སྐྱོང་ངི་ནང་འཐུས་མི་གུན་ནི་སྲུང་བརྩི་ཞུ་ཅེས་སི་གྲ་སྒྲིག་མཛད་དུག། འི་ཏུས་ཨལ་ཧཇ་ཤེག་ཟེ་ནུལ་ཨ་བི་དིན་སྐུ་མགྲོན་གཙོ་བོ་དང་ཨན་ཇུ་མན་ཨི་མཱམ་མི་ལས་ཁྲི་པ་ཨ་ཤ་རཕ་ཨ་ལི་བར་ཆ་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དུག། གཞན་དྲག་གཞན་ཞལ་འཛོམས་སྐྱོད་དེ་ཡོད་ཁན་གུན་ནི་ཁྲོད་ཨན་ཇུ་མན་མོ་ནུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུན་ནི་སྐོར་རེ་འཛིན་སྐྱོང་གུ་ལམ་མེ་དི་གུན་ནང་བཞུགས་ཏེ་ཡོད་དེ་ནོག། མ་ཧི་ལ་མན་ཌལ་གླེ་ཕྱོགས་ནེ་མདང་དེ་རིང་ངི་ཞག་གཉིས་སི་རིང་ལ་གླེ Ladakh Institute of Prevention for Non-Communicable Diseases and Cancer Prevention ཡང་ན་ལིབ་བི་འཐུས་མི་གུན་དང་ཟུང་འབྲེལ་ལ་བུ་མོ་གུན་ལ་གཟུགས་པོའི་བརྟག་དཔྱད་ཅོ་ཅེས་སི་ཀེམཔ་ཞིག་ཧྲུལ་ལ་མཛད་དུག། འི་ཏུས་མདང་ཆུ་སྒོ་ཕྱང་ནེ་དང་དེ་རིང་སྐ་ར་ཡོག་མ་ནེ་རང་ལོ་40འི་སང་ཆེ་བ་བུ་མོ་གུན་རང་རང་ངི་གཟུགས་པོའི་ཅེག་ཨབ་མཛད་ཅེས་སི་ཕིའ་སྐ་ར་ཡོག་མའི་ཀ་ཡོད་ཁན་མ་ཧི་ལ་མན་ཌལ་ལི་གཙོ་གནས་སི་ཀ་ཞལ་འཛོམས་སྐྱོད་དེ་ནོག། འི་ཏུས་སྦྱར་ནད་མན་ཁན་ནད་གུན་ནི་སྐོར་ལ་ཁམས་བདེ་ཀེམཔ་བི་གྲ་སྒྲིག་ཅོས་ཏེ་ཨིན་ཁན་བོའི་སྐོར་ལ་ཕི་ཟི་ཤན་སྤེ་ཤ་ལིསྚ་ཌོག་ཊར་ཚེ་རིང་ནོར་བུའི་ཤད་ད་མཛད་དེ་ཅིག་ཞག་མ་གཉིས་སི་ཀེམཔ་བི་རིང་ལ་བུ་མོ་གུན་ནི་ནང་ང་ཁྲག་ཤེད་མཐོན་པོ་ཁ་རའི་ཟུ་མོ་སྣུམ་རྩིས་མཐོན་པོ་གློའི་ཟུ་མོ་མཆིན་པའི་ཀ་ཚིལ་ཁུར་ཅེས་ཡང་ན་ Non-Alcoholic Fatty Liver དང་ཀེན་སར་ཙོགས་སི་ཟུ་མོ་གུན་ནི་སྐོར་ལ་ཞིབ་གསལ་ཨལ་ཊྲ་སའུནྜ་ཨི་ཀོ་དང་ ECG གུན་བརྒྱུད་དེ་བརྟག་དཔྱད་མཛད་དེ་ཨིན་ཁན་ཐེ་ཏེ་སྨན་དཔྱད་དི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག་མོལ་ཏེ་ཤད་ད་མཛད། ཁོང་ཤད་ད་མཛད་ཁན་ནང་བཞིན་ཁམས་བདེ་བརྟག་དཔྱད་མཛད་ད་སྐྱོད་ཁན་གུན་ལ་ཧེལཐ་ཀཱརྜ་སལ་ཏེ་ཡོད་དེ་ནོག། ཀ་བོའི་ནང་ང་གཟུགས་པོའི་ཁམས་བདེ་གནས་སྟངས་སི་སྐོར་ལ་ཞིབ་གསལ་ཤད་དེ་སྨན་དཔྱད་དང་སྨན་ཅི་རིགས་ལེན་དགོས་ཤེས་ཡོད་དེ་ཚང་མ་གསལ་པོ་བྲིའ་མཛད་དེ་ཡོད་དེ་ནོག་མོལ་ཏེ་ཤད་ད་མཛད། ཡང་ཁོང་ངིས་གལ་ཏེ་སྨན་ལེན་ཅེས་དང་ཧ་གོ་སྤེལ་ཁན་ནང་བཞིན་སྤྱོད་ལམ་གུན་སྲུང་ན་མི་ཚེ་རིང་མོ་ལུས་ཤེས་སི་རེ་བ་ཆེན་མོ་ཡོད་དེ་ནོག་མོལ་ཏེ་ཤད་ད་མཛད། འི་ཟུ་མོ་ཚང་མའི་ཐོག་ན་བརྟག་དཔྱད་ང་ཏང་ཅོས་ཏེ་ནོག། བརྟག་དཔྱད་ང་ཏང་ཅོས་ཏེ་ཡོད་ཀྱག། ཧེལཐ་ཀཱརྜ་ཀ་ཕུལ་ཏེ་ཡོད་ཀྱག་ལེ། ཟུག་ཉེ་རང་ལི་པིཌ་པྲོ་ཕའིལ་ཙོགས་འདུག། ཉེ་རང་ཤུ་གར་ཙོགས་འདུག། ཉེ་རང་ཁྲག་ཤེད་མཐོན་པོ་ཙོགས་འདུག། ཉེ་རང་སྤྱོད་ལམ་ཙོགས་སྲུང་། ཉེ་རང་སྨན་པོ་ཆད་མ་ཅོ་འི་ཙོགས་ར་འདོན་ཞུས་ཏེ། ད་དེ་བོའི་ནང་ཁག་ཅན་ཅིག་ཅིག་ཏེ་ཡོད་ནོག། ཡུལ་ཅོས་ཏེ་སྟིང་ན་དེ་ནེ་ཧ་གོ་བཏང་ཅེས། དེ་ནེ་དང་སྨན་གུན་ཁ་རུ་འདོན་དགོས་ཤེས། ཁྲག་ཤེད་དི་སྨན་གུན་ཤུ་གར་རི་སྨན་གུན་དེ་བོ་ད་ཆད་མ་ཅོ་འདོན་ཅེས་ནོག། དེ་ཚང་མ་དེ་ནེ་ཧ་གོ་སྟེ་འདོན་སྟངས་ཅི་འདོན་ཅེན་དེ་ནེ་ཀ་ཟུག་གི་ཕྱག་ལས་ཟོག་ལས་ཅོ་ཡིན་བཞུགས་ཤེས་དེ་ཚང་མ་ཧ་གོ་སྟེ་ལག་ལེན་མཛད་དེ་སྐྱོད་ན་དེ་བོ་ཧ་གོ་བཅུག་ཅེས་མོ་ཧ་སང་ནོག། དེ་ནེ་མི་ཚེ་རིང་མོ་ནོག། དེ་ངས་མ་ནེ་ངས་ག་རན་ཊི་ཞུ་གལ་ཏེ་ཡུལ་ངེས་ཅི་ཡུལ་ཅོ་ན་ང་ཏང་ལེ་མ་མི་ཚེ་མི་རྒད་པོ་རིག་མི་ཚེ་བོ་ལོ་7ཅིག་རིང་ཐག་ཆོད་རིང་ཅེས་ནོག། མ་རིང་ང་ཆ་ཅེས་ནོག། དེ་ནེ་མི་རྒད་པོ་ཞིག་ག་ཡ་ཟུ་མོ་ཁན་ཅིག་ལོ་7རིང་ནང་དེ་མ་འཇིགས་པོ་ཞིག་ཨིན་ནོག། སོང་པ་སང་འི་ཚང་མ་ཅོ་ཅེས་སི་རྒྱུ་མཚན་བོ་དེ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་ཕན་བདེ་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ཀར་གིལ་ལི་རྫོང་དཔོན་ནི་ས་ནེ་ཀ་ཕྱག་བྲིས་ཤིག་ཕུལ་ཏེ་ཉེ་ཐུབ་བི་ཁ་ཚན་དང་ཁམས་པའི་བཞག་སྟེ་ཟངས་དཀར་པ་བེས་པ་ཨིན་ཟླ་འདི་ཚེས་16ནེ་ཕར་ལ་མ་ན་ལི་ནང་ང་ཁ་ཏེ་ཡོད་ཁན་གུན་ལ་མི་རིགས་སི་ཕན་བདེ་ལྡན་ནི་ཀ་དུག་སའི་མ་ས་དང་ར་ཤན་ནི་སྤུས་ཀ་གུན་སལ་དགོས་ཞུས་ཏེ་ཀུ་ལུའི་རྫོང་དཔོན་དང་མ་ན་ལི་SDM གུན་ལ་ཞུ་བ་ཕུལ་དགོས་མོལ་ཏེ་འདོད་དོན་ཅོ་མཛད་དོ། ཨིན་ན་ཙོགས་ལ་དར་ཆ་ནེ་ཤིང་ཀུན་ལ་ཚུགས་པ་རྒྱ་ལམ་མི་ཀ་ནེ་ཁ་ཏེན་ཅེས་སི་ལས་ཚིར་གུན་པྲོ་ཇེཀྚ་དི་པག་གྱུད་དེ་མཛད་ཅུག་ཅེས་ལ་ཞུ་བ་ཕུལ་ལ་མཛད་དེ་ཅིག་ཟངས་དཀར་ཕྱོགས་ནེ་ཀར་རྒྱག་ནེ་ཤིང་ཀུན་ལ་ཚུགས་པ་པྲོ་ཇེཀྚ་བི་ཇ་ཡ་གིས་རྒྱ་ལམ་གུན་ལགས་མོ་ཅོས་ཏེ་ཡོད་དེ་ནོག་མོལ་ཏོག། འཛིན་སྐྱོང་ཤད་ད་མཛད་ཁན་ནང་བཞིན་ཉེ་ཐུབ་བི་ཁ་ཚན་ནེ་བཞག་སྟེ་པ་དུམ་དང་དར་ཆེ་བར་རི་རྒྱ་ལམ་འགག་ཤེས་ནེ་ཟངས་དཀར་པ་གྲོང་མི་300ཙམ་མ་ན་ལི་ནང་ང་ཁ་ཏེ་ཡོད་དེ་ནོག། ཡང་འི་བེས་པ་གུན་ལ་དཀའ་ལས་མང་པོ་ཞིག་གདོང་ལེན་ཅོ་དགོས་སེན་ཅིག་ཡོད་དེ་ནོག་ཞུ་རུག། ལ་དྭགས་སི་ཡུལ་ཁག་མང་ཆེ་གུན་ནི་ནང་ང་དེ་རིང་གནམ་འཁོར་ཏེ་གནམ་ལ་གྲང་མོ་ལུས་ཏེ་ནོག། གནམ་ལས་ལས་ཁུངས་སི་ཚོད་ཅོ་ཁན་ནང་བཞིན་ལ་ན་ས་མཐོན་པོ་གུན་ནི་ཀ་ཁ་བབས་ཤེས་དང་ན་ས་ཁ་ཅིག་གི་ཀ་ཆར་པ་བབས་ཏེ་ནོག། གནམ་ལས་ལས་ཁུངས་སི་ཚོད་ཅོ་ཁན་ནང་བཞིན་སྟིང་བཞིན་ཞག་མ་10ཙམ་ཚུགས་པ་ཁ་བབས་ཤེས་དང་ཆར་པ་བཏང་ཅེས་སི་ཚོད་མེད་པ་ནོག་ཞུ་རུག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན་ཀ་ས་ད་འབྲེལ་ཆ་ས་ན་མཛད།